ହେ ମାଧବ, ହେ କେଶବ। ହେ ରାଧିକା ଲେଖେ ପତର, ହେ ମାଧବ, ହେ କେଶବ। ରାଧିକା ଲେଖେ ପତର। ଯେବେ ନନ୍ଦ ସୁତ ମୋର ଦେବ ଉତ୍ତର, ଯେବେ ନନ୍ଦ ସୁତ ମୋର ଦେବ ଉତ୍ତର, ହେ ମାଧବ, ହେ କେଶବ। ରାଧିକା ଲେଖେ ପତର। ବାବୁ ଗୋ, ଆଗୋ ପ୍ରଥମରେ କେଉଁ ଅବତାର ବୁଝାଇ ଦେବ ହେ ବଂଶୀଧର ଗୋ ବାବୁ ଦାମୋଦର। ପ୍ରଥମରେ କେଉଁ ଅବତାର ବୁଝାଇ ଦେବ ହେ ବଂଶୀଧର ଗୋ ବାବୁ ଦାମୋଦର। ଦ୍ୱିତୀୟରେ ପୁଣି କି ରୂପ ଧରିଣ, ଦ୍ୱିତୀୟରେ ପୁଣି ବା କି ରୂପ ଧରିଣ, ଜନ୍ମିଲ କାହା ଗର୍ଭର? ହେ ମାଧବ, ହେ କେଶବ, ରାଧିକା ଲେଖେ ପତର। ଏ ନନି, ପ୍ରକୃତରେ ଯଦି କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍, ହେନ୍ତାଲେ ପ୍ରଥମରେ କେଉଁ ଅବତାର ଜନ୍ମ ହେଇଥିଲେ ଏବଂ ଦ୍ୱିତୀୟରେ କେଉଁ ଅବତାର ଜନ୍ମ ହେଇକରି କାହାର ଗର୍ଭରେ ଜନ୍ମ ହେଇଥିଲେ, ଏ କଥା ଯଦି କହିଦେବେ, ତାହେଲେ ଯାକରି ବିଶ୍ୱାସ କର୍ମା ଯେ ସେ ନିରାକାର ସୃଷ୍ଟିକର୍ତ୍ତା ଜଗତର କର୍ତ୍ତା କୃଷ୍ଣଚନ୍ଦ୍ର ଭଗବାନ ବୋଲିକରି। ମାମୁଁ ଗୋ, ଆମେ ଯେନ୍ ପ୍ରଶ୍ନ ପଚରାଲୁ, ଯଦି ସେଟା ତୁମେ ତୁମର ବାବୁ ଘରେ କହିଦେବେ, ବେଲେ ଆମେ କବାଟ ଖୋଲିଦେମୁ। ସଖା, ତାହେଲେ କହିଦେମା ବେଲେ। ଏ ବା, ଅତି ଶୀଘ୍ର କହ, ମତେ ଭୁକ କଲାନ। ହେନ୍ତା କେଁ? ଦହି ମହି ମିଠି ଖାବାର ଅଛି। ଆଗୋ ଆଦ୍ୟ ମତ୍ସ୍ୟ ଅବତାର ଶୟନୀ ଗୋ ଶଙ୍ଖାବତୀ ନାମେ ଆମ୍ଭ ଜନନୀ। ସତୀ। ଆରେ ପିତା ଅଟନ୍ତି ଭୂ ଜ୍ଞାନ ଦାତା। ଆରେ ମାନଧାତା ଗୋ ଶୁଣୁ ଗୋ ପ୍ରାଣ ସବିତା। ଆରେ ଦାନବର ନାମ ଗୋ ଶଙ୍ଖାସୁର ପୁଣ। ଆରେ ଦାନବର ନାମ ଗୋ ଶଙ୍ଖାସୁର ପୁଣ। ସତୀ। ଆରେ ଭିଆଣ କଲେ ବିଧାତା ଗୋ ସଜନୀ, ତାକୁ ବଧ କଲୁ ଏକା ଗୋ। ତାକୁ ବଧ କଲୁ ଏକା ଗୋ ସଜନୀ, ତାକୁ ବଧ କଲୁ ଏକା। ବାବୁରେ, ପ୍ରଥମ ଆମେ ମତ୍ସ୍ୟ ଅବତାର ଧାରଣ କରିଥିଲୁ। ଆଚ୍ଛା, ଆଚ୍ଛା, ଆଚ୍ଛା। ମତ୍ସ୍ୟ ଅବତାର ବୋଲେ ମାଛ ଅବତାର ଧାରଣ କରିଥିଲୁ। ତାପରେ କେନ୍ ଅବତାର ହେଇଥିଲୁ? କେନ୍? ଆଗ ଦ୍ୱିତୀୟ କୂର୍ମ ରୂପ ଧରିଲେ ଜନ୍ମ, ପଦ୍ମାବତୀ ବୋଲି ମାତାଙ୍କର ନାମ। ଆରେ ପିଅରଙ୍କ ନାମ ଚ୍ୟବନ ଋଷି। ଆରେ ଗୁରୁ ମୋର ସହଜ ମୁଁ ତାଙ୍କ ଶିଶି ଗୋ। ଆରେ ଶୁଣୁ ଗୋ ରାମ ରତନ। ଆରେ ମାନସ ସରୋବର ନାମ ଯେ କ୍ଷେତ୍ରର। ଆରେ ମାନସ ସରୋବର ନାମ ଯେ କ୍ଷେତ୍ରର। ଆରେ ଦାନବର ନାମ ଶୁଣ ଗୋ ସଜନୀ, ମଧୁକୈଟଭ ବୋଲି ଗୋ। ମାଇ ଗୋ। ହଁ ଗୋ ବାବୁ। ଦ୍ୱିତୀୟରେ ଆମେ କୂର୍ମ ରୂପ ଧାରଣ କଲୁ। କୂର୍ମ ରୂପ ବୋଲେ? କଇଁଛ ରୂପ ଧାରଣ କନୁ। ହେଲେ ତ, ହେଲେ ବାବୁରେ, ଆଜି ମାଇ ଘରକେ ଟିକେ ଯମୁନାର ପାନି ଟିକେ ଗୋଧାମା। ଇ ମା, ବାବୁ ଗୋ, ମତେ ଥଣ୍ଡା ହେଇଯିବା। ମାଇ ଗୋ, ଥଣ୍ଡା ହେଲେ ବି ଆଜି ଟିକେ ଗାଧୁବାକେ ପଡବା। ଜର ହେଇଯିବା। ଥଣ୍ଡା ନାଇଁ ନା, ଗରମ ହେଲା ନ। ସଖା, ଆରେ ଯମୁନାର ପାନି ଗୋ ମାଇ ଦିଶା ଝଲମଲା। ଗାଧମା ଦୁହେ ମିଶି ହେଇଲା ଗେଲ। ବାବୁ ଗୋ, ସେ ଲାଖ ପର୍ବତ ଡେମ୍ ବାଗିର ଦିଶି ଭଲ ପା। ପୁରା କଲା ଝିମ୍ ଝିମ୍ ଗୋ। ସତେ କେ? ବାବୁରେ, ଯିମା। ଆରେ ଯମୁନାର ପାନି ଗୋ ମାଇ ଦିଶା ଝଲମଲା। ଗାଧମା ଦୁହେ ମିଶି ହେଇଲା ଗେଲ। ଆରେ ଯମୁନାର ପାନି ଗୋ ମାଇ ଦିଶା ଝଲମଲା, ଗାଧମା ଦୁହେ ମିଶି ହେଇଲା ଡଗେଲ ଗୋ, ହେଇଲା ଡଗେଲ। ମାଇ ଜାଣା ପଛେ ହେବା ଗୋ, ଆରେ ଜାଣା ହେଇଯିବା ଗୋ, ହେ ତମକେ ଯମୁନାର ପାନି ଗୋଧାମି। ଏ ମୁଇଁ ଜାଣା ପଛେ ହେବା ଗୋ, ଜାଣା ହେଇଯିବା ଗୋ, ତମକେ ଯମୁନାର ପାନି ଗୋଧାମି। ବାବୁ ମାନି ଯା ମୋର୍ ମନା ଗୋ, ମୋର୍ କାଲିଆ ସୁନା ଗୋ, ମୁଇଁ ଘରେ ଗାଲି ଖାଇମି। ହି କାହ୍ନୁ ମାନି ଯା ମୋର୍ ମନା ଗୋ, ମୋର୍ କାଲିଆ ସୁନା ଗୋ, ମୁଇଁ ଘରେ, ହି ଆମର୍ ଘରେ, ହି କାହ୍ନୁ ଘରେ ଗାଲି ଖାଇମି। ମାଇ ଗୋ। ହଁ ଗୋ ବାବୁ। ଆରେ ଲହରୀ ଲତା ମୋର ଲହର ବନି, ଲାଗିଛେ ମତେ ତୋର ପ୍ରେମ ମୋହନୀ। ବାବୁ ନାଇଁ ଗୋ, ଏ କାହ୍ନୁ ନାଇଁ ଗୋ, ଆଜି ଯାଇ ଦିଅ କାଲକେ ଫେରାଏମି। ଆରେ ଫୁଲେ ଫୁଲେ ମାଇ ତତେ ସଜାମି, ମିଠା ମିଠା କଥା ତତେ କହମି। ଏ କାହ୍ନୁ ନାଇଁ ଗୋ, ଏ ପିଲା ନାଇଁ ଗୋ, ଆଜି ଛାଡ଼ି ଦିଅ କାଲକେ ଫେରାଏମି। ହଏ ଗୋ ରାଧା ମାଇ ତୋର ବିନା ମୁଇଁ ଯିମି ମରି। ଆରେ ମୋର୍ କିରିୟା ତମକେ ସିନା ନାଇଁ କରନ ମତେ ମନ ହଏ ରେ। ହି ବାବୁ ମାନି ଯା ମୋର୍ ମନା ଗୋ, ମୋର୍ କାଲିଆ ସୁନା ଗୋ, ମୁଇଁ ଘରେ ଗାଲି ଖାଏମି। ଏ କାହ୍ନୁ ମାନି ଯା ମୋର୍ ମନା ଗୋ, ମୋର୍ କାଲିଆ ସୁନା ଗୋ, ମୁଇଁ ଘରେ, ହି ଆମର୍ ଘରେ, ହି ବାବୁ ଘରେ ଗାଲି ଖାଏମି। ହି କାହ୍ନୁ ମାନି ଯା ମୋର୍ ମନା ଗୋ, ମୋର୍ କାଲିଆ ସୁନା ଗୋ, ମୁଇଁ ଘରେ, ହି ଆମର୍ ଘରେ ଗାଲି ଖାଏମି। ବାବୁରେ ପେଟା, ହେ ମାଇ ଘରେ କାଣା ନାଇଁ ଦିଶୁଛନ୍ ତେ ପିଲା? ଦୁଷ୍ଟିଆଟା କାଁ ଗୋ? ମୁଇଁ ଟିକେ ଛୁଆ ବେଲୁ ହେନ୍ତାଟା ଗୋ। ଯିଏ ନାଇଁ ଦେଖଲେ ବି ହେ ମରିଯିବା। ଆଁ? ଯେ କାଁ ହେଲା ଯେ? କାଣା ହେଇଛି ଜାନିଛ? କାଣା ହେଇଛି ଜାନିଥିଲେ କାଁ କରି ପଚରାତି? ମାଇ ଗୋ, ହାଇ ତୋର ରସେ ରସେ ମୁଇଁ ଆସିଗନି ନୋ, ଆରେ ହଏ ଗୋ ରାଧା ମାଇ। ବାବୁ, ଆରେ ଏନ୍ତା କଥା ଆରୁ ନାଇଁ କହନ, ହଏ ଗୋ ନୀଳମଣି। ମାଇ ଗୋ, ହାଇ ତୋର ରସେ ରସେ ମୁଇଁ ରସିଗନି ଗୋ, ହଏ ଗୋ ରାଧା ମାଇ। ମତେ ଏନ୍ତା କଥା ଆରୁ ନାଇଁ କହନ ତୁଇ, ହଏ ଗୋ, ହଏ, ହଏ, ହଏ ଗୋ, ହଏ ଗୋ, ହଏ ଗୋ ନୀଳମଣି। ହାଇ ତୋର ରସେ ରସେ ମୁଇଁ ରସିଗନି ଗୋ, ହଏ ଗୋ ରାଧା ମାଇ। ମତେ ଏନ୍ତା କଥା ଆରୁ ନାଇଁ କହନ, ହଏ ଗୋ, ହଏ, ହଏ, ହଏ ଗୋ, ହଏ ଗୋ, ହଏ ଗୋ ନୀଳମଣି। ଭାଗ ଭାଗ ପିଲାରେ ତୁଇ ନାଇଁ ହୋ ଗଲା, ଛୋଟ କାମ କରସୁ କେନ୍ତା ଦାଦା ବଡ଼ ଘରର ପିଲା, ଭାଗ ଭାଗ ପିଲା ରେ ତୁଇ ନାଇଁ ହୋ ଅବଲା। ଛୋଟ କାମ କରସୁ କେନ୍ତା ବଡ଼ ଘରର ପିଲା। ମଦନ ମୋହନ, ହେ ଶ୍ୟାମ ଘନ, ମଦନ ମୋହନ, ହେ ଶ୍ୟାମ ଘନ, ମୁଇଁ ବଡ଼ ଘରର ନାନୀ। ମତେ ଏନ୍ତା କଥା ଆରୁ ନାଇଁ କହନ ତୁଇ। ହାୟ, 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 ହାୟ ଗୋ, ହାୟ ଗୋ ନୀଳମଣି। ହାୟ ତୋର ରସେ ରସେ ମୁଇଁ ରସିକା ନୀଳ, ହାୟ ଗୋ ରାଧା ମାଇ। ହାୟ ତୋର ରସେ ରସେ ମୁଇଁ ରସିକା ନୀଳ, ହାୟ ଗୋ ରାଧା ମାଇ। ଛି ନନୀ, ସମିଆ ବି ହେଇଗଲାନ, କବାଟଟା ଖୋଲିଦେମା କା ପଡୁଛେ। ଛି ବାବୁ ଗୋ, ହି ଦେବୁ ବେଲେ ଆସ୍, ମାରବୁ ବେଲେ ଡର୍। ହି ଦେବୁ ବେଲେ ଆସ୍, ମାରବୁ ବେଲେ ଡର୍। ଇ ରାଧାର ଛାତି ତଲେ ଉଛଲା ଯୌବନ କାଢୁ। ଦେବୁ ବେଲେ, ଦେବୁ ବେଲେ, ଦେବୁ ବେଲେ, ଦେବୁ, ଦେବୁ ବେଲେ, ଦେବୁ, ଦେବୁ ବେଲେ, ଦେବୁ, ଦେବୁ ବେଲେ, ବାବୁରେ। କେଡ଼େ, କେଡ଼େ। କେନେ ଅଛେ ଧିଆ? ହି ଦେବୁ ବେଲେ ଆସ୍, ମାରବୁ ବେଲେ ଡର୍, ଦେବୁ ବେଲେ ଆସ୍, ମାରବୁ ବେଲେ ଡର୍, ଇ ରାଧାର ଛାତି ତଲେ ଉଛଲା ଯୌବନ ସତୀ। ଦେବୁ ବେଲେ, ଦେବୁ, ଦେବୁ ବେଲେ, ଦେବୁ, ଦେବୁ ବେଲେ, ଦେବୁ, ଦେବୁ। ଦେବୁ ବେଲେ ଦେ ଗୋ ବାବୁ, ତୋର ପିରତି କୁଲକୁଲିଆ। ଦେବୁ ବେଲେ ଦେ ଗୋ କାହ୍ନୁ, ତୋର ପିରତି, ତୋର ପିରତି, ତୋର ପିରତି କୁଲକୁଲିଆ। ବାବୁ ଗୋ। ଗୋ ମାଇ। ଗୋପପୁର ଛାଡ଼ି କରି ମଥୁରାକେ ଗଲ, କାହ୍ନୁ ମଥୁରାକେ ଗଲ। ଗଲା ବେଲେ ଆଏମି ବୋଲି କଥା ଦେଇଥିଲ। ଗୋପପୁର ଛାଡ଼ି କରି ମଥୁରାକେ ଗଲ, କାହ୍ନୁ ମଥୁରାକେ ଗଲ। ଆର୍ ଗଲା ବେଲେ ଆଏମି ବୋଲି କଥା ଦେଇଥିଲ। ଆର୍ ଯେତେ ସପନ ଦେଖିଥିଲି, ଯେତେ ସପନ ଦେଖିଥିଲି, ଯେତେ ସପନ ଦେଖିଥିଲି। ଆର୍ ଯେତେ ସପନ ଦେଖିଥିଲି, ଇ କଳା କାହ୍ନୁ ଲାଗି ଅଧା ରହି ଯାଇଛେ। କେନ୍ତା ହେଇଛେ ଜାନିଛ? କେନ୍ତା ଗୋ? ଏ ମତେ ଠକିଛେ ହେ ତୋର ବେଟା ଗୋ, ମତେ ଠକିଛେ। ମତେ ଠକିଛେ ହେ ତୋର କାହ୍ନା ମା, ମତେ ଠକିଛେ। ଏ ସମସ୍ତ ଉତ୍ତର ଶୁଣିଣ ରାଧିକା, ହେ ମୌନ ହୋଇ ରହିଲେ। କବାଟ ଭାଙ୍ଗିଲେ, ପଶିଲେ ଶ୍ରୀକୃଷ୍ଣ, ହେ ରାଧିକା କୂଳେ ବସିଲେ। ବୋଲ ମା ସୁରେଶ୍ୱରୀ କି, ମାହେଶ୍ୱରୀ କି, ବୃନ୍ଦାବତୀ କି, ବଜରଙ୍ଗବଲି କି, ଜୟ ମା ସରସ୍ୱତୀ କି, ବୋଲ ଗଣପତି ବାବା କି।